ຖ້າວິຊາພຸດທະສາສະໜາບໍ່ຖືກບັນຈຸເຂົ້າໄປໃນລະບົບການສຶກສານີ້ນະ ຢ່າຫວັງວ່າລູກເຕົ້າເຫຼົ່າຫຼານຊິເປັນຄົນກະຕັນຍູພໍ່ແມ່, ຢ່າຫວັງວ່າມັນຊິໄປເຂົ້າໃຈພາສາອີ່ຫຍັງ, ມັນຊິໄປເຂົ້າໃຈຄຳວ່າໃຈຄົນບໍ? ມັນຊິໄປເຂົ້າໃຈຄຳວ່າສັດໂລກເປັນໄປຕາມກຳບໍ? ມັນຊິເຂົ້າໃຈຄຳວ່າຕ້ອງກະຕັນຍູບຸນຄຸນພໍ່ແມ່ບໍ? ມັນຊິມີຄວາມເຄົາລົບ ມີຄວາມເປັນຫ່ວງຄົນເຖົ້າຄົນແກ່ບໍ? ບໍ່ມີທາງ. 50 ປີຖອຍລົງໄປນີ້ ຄົນແຕ່ກີ້ມັນຍັງມີຄຸນນະທຳ ສິນລະທຳຢູ່ດີ. ໄປມາກໍຍັງວ່າເຫັນຜູ້ເຖົ້າຜູ້ແກ່ຈັ່ງຊີ້ ເຂົ້າໄປລຸກລັບຮັບເອົາຫາບຂອງທີ່ມັນໜັກ ຫາບນ້ຳ ຫາບນັ້ນຫາບນີ້ ເກັບຜັກເກັບຫຍ້າ ເຫັນຜູ້ເຖົ້າລຳບາກຈັ່ງຊີ້ ແລ່ນເຂົ້າໄປຊ່ອຍເຫຼືອຢູ່ດີ ຄົນແຕ່ກີ້. ເຫັນພະສົງອົງເຈົ້າກໍນັ່ງປັບລົງພະນົມມືໄວ້ເດ້ 50 ປີຍ້ອນຫຼັງຂຶ້ນໄປ ໃນສະໄໝເຮົາເອງນີ້ແຫຼະ ໄລ່ລົງໄປຂຶ້ນໄປ ພວກ ມັນຍັງພໍມີໃຫ້ເຫັນຢູ່. ລູກເຕົ້າເຂົາເຫັນເດ້ນັ້ນນະ ຈູງລູກໄປນຳຂ້າງຖະໜົນ ຈູງລູກໄປ ເຫັນພະສົງອົງເນນເດີນຜ່ານ ນັ່ງປັບລົງພະນົມມື ທັງແມ່ ທັງພໍ່ ທັງລູກ ທັງປູ່ຍ່າຕາຍາຍນະ ຜູ້ໃດຈູງກັນໄປ. ດຽວນີ້ບໍ່ມີ ດຽວນີ້ມີແຕ່ອັນນັ້ນໂລດ ຄືຈັ່ງເຮົາເຫັນຢູ່ນັ້ນແຫຼະ ພະໄປບິນທະບາດຈັ່ງຊີ້ ສາຍຍາວໆ ຫຼືຫຍັງ ຂີ່ລົດຜ່ານຕັດປຶດໄປໂລດ ບໍ່ໄດ້ສົນໃຈ. ນັ້ນແຫຼະ ຖ້າພໍ່ແມ່ບໍ່ມີສິນລະທຳຄຸນນະທຳໂຕນີ້ແລ້ວ ພໍ່ແມ່ກໍບໍ່ຮູ້ຈັກຄວາມແລ້ວ ລູກມັນຊິເອົາຫຍັງມາຮູ້ຈັກຄວາມນະ? ມັນກໍຂ້າເຈົ້າຂອງຫັ້ນແຫຼະ ມັນບໍ່ໄປຂ້າໃຜດອກ. ສອນອີ່ຫຍັງກໍສອນກັນໃຫ້ເປັນເຈົ້າເປັນນາຍ ໃຫ້ເປັນຄົນໃຫຍ່ຄົນໂຕ ໃຫ້ມີອຳນາດວາດສະໜາບາລະມີ ຈັກມັນແປວ່າຈັ່ງໃດ ອັນນັ້ນກໍດີ. ນັ້ນແຫຼະ ຢ່າໃຫ້ຜູ້ໃດລັງແກຂົ່ມເຫງໄດ້ເດີ ວ່ານະ ທຳມະດາ. ນັ້ນແຫຼະ ຈັ່ງບອກວ່າບໍ່ມີທາງແກ້ໄດ້ດອກ. ຖ້າວິຊາຂອງຄຳວ່າພຸດທະນີ້ ຄືຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ຜູ້ຮູ້ ຜູ້ຕື່ນ ຜູ້ເບີກບານ ຮູ້ແລ້ວ ຕື່ນແລ້ວ ກັບອະນິດຈັງ ທຸກຂັງ ອະນັດຕາ ຮູ້ແລ້ວວ່າທຸກສິ່ງທຸກຢ່າງ ສັດໂລກເປັນໄປຕາມກຳ ຮູ້ວ່າສະຫວັນມີ ນະລົກມີ ບາບມີ ບຸນມີ ທຳດີກໍຕ້ອງໄດ້ຮັບຜົນຂອງການທຳດີ ທຳເລວກໍຕ້ອງໄດ້ຮັບຜົນການທຳເລວ. ຖ້າວິຊາພຸດທະສາສະໜາຖືກບັນຈຸເຂົ້າໄປນີ້ ທົ່ວໂລກເລີຍນີ້ ຫັ້ນຄັກແລ້ວ. ມັນກໍຊິຮູ້ຈັກຕົວະບາດ ເຮົາບໍ່ສົມຄວນກະທຳເລວກັບຜູ້ອື່ນ ເຮົາບໍ່ສົມຄວນຕີຂ້າ ຫຼື ແຍ່ງຊິງຜູ້ອື່ນ ເພາະວ່າກຳທີ່ເຮົາກະທຳນີ້ກໍຕ້ອງຍ້ອນເຂົ້າມາສູ່ເຮັດໃຫ້ຂອງຕົກນະລົກມັ້ງ. ນະລົກດິບໆນີ້ກໍຮູ້ນະ ຖືກຈັບຕິດຄຸກຕິດຕະລາງໝູ່ນີ້ແໝ ນີ້ແໝ ນະລົກດິບໆແໝ. ໄປທາງໃດຄົນກໍລັງກຽດເດ້ ຄົນບໍ່ມີນ້ຳໃຈ ຄົນບໍ່ມີເມດຕາ ໄປທາງໃດໃຜກໍບໍ່ຢາກໃຫ້ໃກ້ນີ້. ກໍຫັນມາກໍເພາະວ່າຫຍັງ? ກໍເພາະວ່າໂຕກູເອງເຮັດກູເອງເນາະ ນີ້ນະ. ແຫຼະ ຖ້າຊິແກ້ມັນຕ້ອງແກ້ທີ່ໃຈ ແກ້ທີ່ຄວາມເຊື່ອສາກ່ອນ ຄືປ່ຽນຄວາມເຫັນ ຄຳວ່າຄວາມເຊື່ອກໍດີ ປ່ຽນຄວາມເຫັນໃໝ່. ນັ້ນແຫຼະ ມັນບໍ່ມີທາງແກ້ໄດ້ ຖ້າບໍ່ມາແກ້ໂດຍວິຊາພຸດທະສາສະໜາ. ພຸດທະ ຮູ້ ຕື່ນ ເບີກບານ ຮູ້ ສັດໂລກເປັນໄປຕາມກຳ ທຳສິ່ງໃດໄດ້ສິ່ງນັ້ນ. ນີ້ ຕື່ນແລ້ວຈາກຄວາມຫຼັບໄຫຼໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເຫັນຄຸນຄ່າຂອງຄຳວ່າເມດຕາ ເຫັນຄຸນຄ່າຂອງຄຳວ່າທານ ຊ່ວຍເຫຼືອແບ່ງປັນເຊິ່ງກັນແລະກັນ. ເນີ້ຍ ມັນຊິເຫັນໂຕນີ້ ໄປທາງໃດກໍບໍ່ອຶດຢູ່ ບໍ່ອຶດກິນດອກ ຄົນມີນ້ຳໃຈສະຢ່າງ. ເຫັນຜູ້ນັ້ນຜູ້ນີ້ກຳລັງຕົກທຸກໄດ້ຍາກລຳບາກ ເຂົ້າໄປຊ່ອຍເຫຼືອ ຊ່ອຍອັນໃດໄດ້ກໍຊ່ອຍອັນນັ້ນແຫຼະ. ເຫັນລົດຕິດລົມກໍຍູ້ລົດຊ່ອຍເຂົາ ເຫັນອັນໃດເຂົາແບກຂອງໜັກ ຫຼືເອົາຂອງໜັກຂຶ້ນບ່າບໍ່ໄດ້ກໍຍົກຂຶ້ນໃສ່ບ່າໃຫ້ເຂົາ. ມີຢູ່ມີກິນ ອັນໃດພໍແບ່ງປັນໄດ້ກໍແບ່ງປັນ. ຕາມທຳມະດາແລ້ວ ຄົນບໍ່ໄດ້ຢາກເປັນໂຈນເປັນຂະໂມຍໂດຍສັນດານດອກ. ບາງຄົນກໍເປັນເພາະວ່າບໍ່ມີກິນເດ້ ຈັ່ງລັກກິນກໍມີ ເປັນຈັ່ງຊັ້ນ. ແຕ່ໂຈນຈິງໆ ມັນເປັນຍາກຢູ່ດອກ ຖ້າບໍ່ຖືກລັງແກເຂົາສັກຄັກສາກ່ອນນັ້ນນະ. ຈັ່ງຊັ້ນ ຊຸມື້ກໍລັກເລັກຂະໂມຍນ້ອຍ ນັ້ນນີ້ ບາງພວກ ບາງຄົນບໍ່ມີຢູ່ບໍ່ມີກິນ ລັກກິນ ໄປຕີໄປຂ້າເຂົາຈັ່ງຊັ້ນ. ປະສາຂອງສ່ຳນັ້ນ ເປັນຫຍັງຄືບໍ່ໃຫ້ມັນກິນຈົນອີ່ມໂລດ? ເປັນຫຍັງຈັ່ງບໍ່ຫາໃຫ້ໂລດ? ຕາມທີ່ເຮົາເຫັນ ໄປຂໍນ້ຳຊຸບ ຂໍນ້ຳແກງ ຂໍເຂົ້າເສດ ຂໍເຂົ້າເຫຼືອ ໄປສາດ ໄປເທ ໄປຖິ້ມນີ້ແໝ ຂະໜາດນັ້ນເດ້. ເພາະວ່າບໍ່ມີຄຸນນະທຳ ບໍ່ມີສິນລະທຳອີ່ຫຍັງແລ້ວ ບໍ່ຮູ້ຈັກຄວາມຈິງ ຄືວ່າສິນລະທຳແລ້ວນະ ບໍ່ຮູ້ຈັກຄວາມຈິງ ບໍ່ຮູ້ຈັກຄວາມຈິງວ່າສັດໂລກເຮັດອັນໃດໄດ້ອັນນັ້ນ ບໍ່ຮູ້ຈັກຄວາມຈິງວ່າຕ້ອງເກີດແກ່ເຈັບຕາຍ ບໍ່ຮູ້ຈັກຄວາມຈິງວ່າບາບບຸນສະຫວັນນະລົກມັນມີ. ອັນນີ້ຈັ່ງວ່າມັນແລ້ງນ້ຳໃຈນະ ເປັນຄົນແລ້ງນ້ຳໃຈ. ແກ້ບໍ່ໄດ້ ຖ້າບໍ່ແກ້ດ້ວຍຄວາມເຫັນ. ຄວາມເຫັນຄືຄວາມເຊື່ອນັ້ນແຫຼະ. ແຕ່ຊິເວົ້າວ່າຄວາມເຊື່ອກໍຍັງບໍ່ທັນໄດ້ຖືກ ຕ້ອງແກ້ດ້ວຍສຳມາທິດຖິ ຕ້ອງເອົາຄວາມເຫັນໂຕນີ້ໃນທາງພຸດທະສາສະໜາເຂົ້າໄປໃສ່ນະ.